ເມນູທີ່ຫຼາຍຄົນຫຼາຍທ່ານຖາມຫາມາຕັ້ງແຕ່ປີແລ້ວພຸ້ນເລີຍນີ້ເນາະ. ອູ້ປັນໄກເນາະ 2-3 ວັນກ່ອນນີ້ມັນໄດ້ ນະຕິເມນູນີ້ນະ ມັນຈະເປິງກັບຊ່ວງສິ້ນປີ ປີໃໝ່ເອີຍເນາະ. ແຕ່ວ່າບໍ່ຕ້ອງຖາມຫາຊ່ວງກ່ອນສິ້ນປີ ປີໃໝ່ນະ ປະໂທ ວ່າບໍ່ໄດ້ຟື້ນນະ ຄໍອ່ອນເດີນສາຍຂະໜາດນັກຊ່ວງນັ້ນ. ໄປ ຜົມຈະພາມາແປງກັບຍຳວຸ້ນເສັ້ນແບບມຽງໆ ຍຳວຸ້ນເສັ້ນບ້ານງານນະ. ມາ ກ່ອນອື່ນເລີຍນະ ເຮົາຈະໄປແຈ່ນີ້ເນາະ ແຈ່ວຸ້ນເສັ້ນໃຫ້ກັບກ່ອນ ເສັ້ນຮ້ອນນະ. ແລ້ວກະຍຳວຸ້ນເສັ້ນຂອງເຮົາວັນນີ້ ເຮົາຈະແຈ່ວຸ້ນເສັ້ນນີ້ສັກສອງຫຼອດປະລະ. ເຮົາຈະທຳການແຈ່ນ້ຳແລ້ວຫັ້ນ ຖ້າສົນໃຈມັນ. ລະຫວ່າງນັ້ນ ເຮົາກໍຈະໄປຕັ້ງກະທະ ຕັ້ງໝໍ້ຂາງ ຕັ້ງນ້ຳມັນເນາະ ເອົາຫຍັງ ໝູສັບ ໝູບົດນີ້ລົງໄປຂົ້ວໃຫ້ກັບກ່ອນ. ເຮົາກໍຈະຂົ້ວໃຫ້ມັນສຸກ ໃຫ້ມັນຫອມປະມານໜຶ່ງເນາະ ແລ້ວກໍຈະໃສ່ໝູຫຍັງ ໝູເຫັດນີ້ ມັນຈະເປັນເຫັດຫູໜູກັບຫຍັງ ດອກເໝີຍນະ ດອກເໝີຍເຫັດ ເຫັດຫູໜູຂາວນີ້. ແລ້ວກໍຕໍ່ຈາກນັ້ນກໍຈະເປັນຄຽງມັນເນາະ ກໍຈະເປັນເຕົ້າຫູ້ແຜ່ນ ປາໝຶກແຫ້ງ ກຸ້ງແຫ້ງຫຍັງໝູ່ນີ້ນະ ຂອງແຫ້ງໝູ່ນີ້ ເຮົາໄປແຈ່ນ້ຳໃຫ້ກັບກ່ອນ. ແລ້ວກໍເຮົາກໍຈະເອົາຂອງທຸກຢ່າງນີ້ນະ ມາຂົ້ວດ້ວຍກັນເຈ້ຍນີ້. ເຮົາກໍຈະທຳການຂົ້ວເອົາຈົນມັນສຸກເລີຍຄັບເນາະ. ກຳນັ້ນ ຄັນວ່າເຮົາຮູ້ສຶກວ່າຂອງທຸກຢ່າງທີ່ເຮົາຂົ້ວນະ ມັນເລີ່ມສຸກດີແລ້ວ ເຮົາກໍຈະເອົາມາພັກລະໄວ້ໃຫ້ກັບກ່ອນ. ລະຫວ່າງນັ້ນ ເຮົາກໍໄປແຈ່ຂອງວຸ້ນເສັ້ນທີ່ເຮົາແຈ່ນ້ຳລະໄວ້ ເຮົາກໍໄປຕັດໄປຊອຍມັນເຫຍເນາະ. ຄົນໃດຈະບໍ່ຕັດບໍ່ຊອຍກໍໄດ້ນະ ຈະກິນຍາວໆເປັນຊອກນັ້ນກໍໄດ້ ໄດ້ໝົດ ບໍ່ວ່າກັນ. ໄປ ແລ້ວກໍກຳນັ້ນ ເຮົາຈະເອົາວຸ້ນເສັ້ນນັ້ນນະໄປລວກເນາະ ລວກແລ້ວກໍມາເລີ່ມຍຳກັນເລີຍ. ເລື່ອງຂອງການປຸງລົດກໍບໍ່ມີຫຍັງນະຄັບເນາະ ກໍຈະໃສ່ນ້ຳຫອມດອງ ນ້ຳປາ ນ້ຳຕານ ແລ້ວກໍນ້ຳມະນາວໃຫ້ກັບນະ. ຄົນໃດຈະໃສ່ຊູລົດດ້ວຍກໍໄດ້ນະ ແຕ່ຜົມລືມນະ ບໍ່ໃຊ່ວ່າລືມໃສ່ນະ ລືມຖ່າຍ. ທີ່ແທ້ກໍໃສ່ຢູ່. ແລ້ວກໍກຳນັ້ນ ຄັນວ່າເຮົາກົນເສັ້ນກັບເຄື່ອງປຸງມັນເຂົ້າກັນດີແລ້ວ ກໍຈະໃສ່ໝູ່ຜັກໝູ່ໄມ້ທີ່ເຮົາຕຽມໄວ້ນະ. ມັນກໍຈະມີໝາກເຂືອສົ້ມ ພິກສົດ ຫອມຕຽມ ຫອມຈຽວ ແລ້ວກໍຫອມແດງ ຫອມບົ່ວ ຂຶ້ນຊ່າຍ ບັກຖົ່ວດິນຂົ້ວ ພິກແຫ້ງຂົ້ວ ແລ້ວກໍສຸດທ້າຍນັ້ນຈະເປັນຄຽງນະ ຄຽງທີ່ເຮົາຂົ້ວໄວ້ນະ ໃສ່ລົງໄປເຕັມທີ່. ເນຍ ທີ່ເພິ່ນຮ້ອງວ່າຍຳວຸ້ນເສັ້ນສະໄໝກ່ອນ ຍຳວຸ້ນເສັ້ນບ້ານງານ ສະໄໝກ່ອນເພິ່ນຈະຈິຄຽງໂລດ. ຖ້າເປັນສະໄໝນີ້ບໍ່ໄດ້ນີ້ ຂາດທຶນປຸດຕຶງແນ່ນອນເນາະ ເພາະວ່າເຈົ້າພາບນີ້ເຂົ້າຈີນຂະໜາດໜັກພຸ້ນເນາະ. ໃສ່ຄຽງໜັກ ໃສ່ຄຽງກໍແພງ. ແຕ່ຖ້າເຮົາຢາກກິນຕຳໃນບ້ານ ຕຳໃນຄອບຄົວນີ້ກໍໄດ້ຢູ່ ແຕ່ວ່າຖ້າໄປຍະຂາຍ ໄປຄ້າຂາຍນີ້ບໍ່ໄດ້ເດັດຂາດ ແລ້ວຄຽງແພງ. ເນຍ ຄັບເນາະ ເມນູທີ່ຫຼາຍຄົນຫຼາຍທ່ານຂໍມາຕັ້ງແຕ່ປີແລ້ວເນາະ ນີ້ນະ. ເນຍ ຕັກໃສ່ຖ້ວຍໃສ່ຈານເສັດຮຽບຮ້ອຍ ຈິມພ້ອມແລ້ວນະ ຈາງສົ້ມຫວານ ບີບມະນາວດ້ວຍກົ້ນໃຫ້ສະກິບເນາະ ເໝາະ. ນີ້ ກຳແລກມັນຕ້ອງຈູນຂຶ້ນມາ ກຳຫຼວງໆ ຈ້ອນຫຼວງໆ ຈະນີ້ ນີ້ ປໍດ ເໝາະ. ແລ້ວກໍງຸ້ນເສັ້ນດ້ວຍກົ້ນໃຫ້ສັກໜ້ອຍ ຕະກີ້ກິນກະຄຽງເນາະ ບໍ່ນານໄດ້ເສັ້ນຊ້ຳນະ ຄັບເນາະ. ວ່າແຕ່ວ່າດີເມນູນີ້ນະ ປະໂທ ມັນກໍລື່ນຝືດໄປໜ້ອຍເນາະ ຄຽງນະ ມັນຕ້ອງມີນ້ຳລ່ອງຄໍໃຫ້ສັກໜ້ອຍກັນເນາະ. ມາ ສັກບົກສະເລຄັບຜົມ ມັນຈະໄດ້ລື່ນໝໍ້ໃຫ້ໜ້ອຍ ຖ້າມີນ້ຳລ່ອງຄໍຈະນີ້ນະ. ມາ ໂອເຄ ມາຍ່າງພໍແລ້ວຄັບເນາະ ຍຳວຸ້ນເສັ້ນແບບມຽງໆ ບ້ານເຮົາຈັດເລີຍ.